ມັນເປັນໝາກຂຶ້ນມາ ງົວກໍໄປກິນ ເພ້ຍກໍໄປກິນ ສັດຕູພືດກໍໄປກິນ. ນັ້ນເຈົ້າຊິໄດ້ໝາກແຕງກິນສົດໆນີ້ນະ ໄດ້ສັນຕິພາບບໍ່ ຄວາມສະຫງົບສຸກຫັ້ນແຫຼະ. ໝາຍໃສ່ໝາກແຕງຊະໄປ ແຕງກວານີ້ນະ. ຄຸນຕ້ອງມີຮົ້ວ ຄຸນຕ້ອງມີການປ້ອງກັນ ຄຸນຕ້ອງຕຽມສີດຢາ ຖ້າເປັນຢາແບບທຳມະຊາດ ຫຼືເປັນຢາເຄມີກໍແລ້ວແຕ່ ແຕ່ຕ້ອງມີສັດຕູພືດ. ຄົນໃນມະນຸດມີສັດຕູໄໝ? ມະນຸດມີສັດຕູໄໝ? ມີ. ດັ່ງຄົນລາວຄູ່ມື້ນີ້ມີສັດຕູບໍ່? ສັດຕູຂອງລາວນີ້ແມ່ນໃຜ? ອັນທີໜຶ່ງແມ່ນລັດຖະບານ, ອັນທີສອງມັນນາຍທຶນໜ້າເລືອດ, ອັນທີສາມມາຈີນ, ຫວຽດນາມ, ຣັດເຊຍ ເປັນສັດຕູຂອງຄົນລາວໃນຕອນນີ້. ເຈົ້າຊິວ່າແຕ່ແນວດີມັນຊິໄດ້ບໍ່? ສັນຕິພາບແບບສະບັບຄອມມິວນິດນັ້ນແຫຼະ. ພະເຈົ້າຈະຮູ້ຈັກໂລດ ສັນຍະລັກສັນຕິພາບຄອມມິວນິດ, ນົກສັນຕິພາບຫັ້ນ ທີ່ວ່ານົກແກ່ງແກຂາວອັນຄາບຮວງເຂົ້ານະ, ອັນນີ້ແມ່ນຂອງພວກຄອມມິວນິດທີ່ເກຣດຂຶ້ນມາໃດ໋. ແລ້ວກະຢູ່ໃນອາເມລິກາຫັ້ນ ຜູ້ໃດເຄີຍເຫັນບໍ່? ກາແບບນີ້ນະ ຜູ້ໃດເຄີຍເຫັນບໍ່? ມີກາວົງມົນ ມີກາວົງມົນແລ້ວ. ມີກາແບບນີ້ນະ ເຫັນບໍ່ລະ? ເຂົາຈະໃຊ້ສອງອັນນີ້ແຫຼະມາຕົວະຄົນນະ. ເຂົາເວົ້າແຕ່ເລື່ອງສັນຕິພາບພວກນີ້ນະ, ແຕ່ວ່າໃນມືຂອງເຂົາແລ້ວບໍ່ແມ່ນ. ເມືອງລາວນີ້ກໍອ້າງສັນຕິພາບ, ອ້າງນ້ຳສາບານ, ແຕ່ຂ້າຕາຍເປັນຫຼາຍແສນ, ຈັບກຸມຄຸມຂັງທໍລະມານ ທໍເຈີ ເປັນຫຼາຍແສນ. ໃນເວເນຊູເອລາກໍແບບດຽວກັນ. ກະນັ້ນແກວຫຍັງວະ? ຄຳໄຕກໍແມ່ນແກວ. ບັກຄຳໄຕແມ່ນແກວຫົວຂອດ, ເບິດຄອບຄົວເບິດຕະກຸນພວກນີ້ນະ. ບັກໄຄສອນກໍແກວຫົວຂອດ. ສຸພັນນະວົງເຄິ່ງ. ຄຳໄຊ ສຸພັນນະວົງນີ້ເຄິ່ງ. ແມ່ແກວພໍ່ລາວ. ບໍ່ແມ່ນ, ພໍ່ນີ້ກໍເຄິ່ງ, ພໍ່ເຄິ່ງ ແປວ່າເກືອບຂອດ. ສຸພັນນະວົງນີ້ເປັນລູກແກວ, ແມ່ລາວ ປະສົມພັນກັນຢູ່ໂຮງມ້າ, ໂຮງລ້ຽງມ້າ, ຄອກລ້ຽງມ້າ. ເຫັນບໍ່ ທີ່ມາຂອງມັນ? ສຸພັນນະວົງເປັນລູກແກວເຄິ່ງ, ລູກແກວ. ແມ່ລາວ, ແມ່ຢູ່ໃນວັງ, ແມ່ເປັນນາງສະໜົມກົມມະວັງຢູ່ໃນວັງ. ບໍ່ໄດ້ເປັນເຈົ້າດອກ, ເປັນສະໜົມກົມມະວັງໃນວັງ, ເປັນຄົນໃກ້ຊິດ, ເປັນຄົນໃກ້ຊິດຂອງວັງ. ພໍ່ສຸພັນນະວົງລ້ຽງມ້າ, ຮັກສາມ້າໃນວັງ, ເລີຍໄດ້ສຸພັນນະວົງອອກມາ. ມັນເປັນແກວ, ມັນຄຽດ, ມັນຈະໄປຫາແກວ, ໄປແຕ່ງງານກັບແກວ, ລູກມັນກໍເກີດມາເປັນແກວນັ້ນແຫຼະ 90 ເປີເຊັນ. ຂ້າພະເຈົ້າບໍ່ໄດ້ຕ້ານແກວເດີ, ແກວເສລີກໍມີ, ແກວດີກໍມີ, ແຕ່ແກວຄອບຄອງລາວປັດຈຸບັນນີ້ ຂ້າພະເຈົ້າດ່າ. ໃຫ້ພວກທ່ານໄຈ້ແຍກໃຫ້ມັນໄດ້ເດ້, ໃຫ້ໄຈ້ແຍກໃຫ້ມັນໄດ້. ຫວຽດນາມທີ່ເສລີກໍມີ, ຫວຽດນາມຄອມມິວນິດກໍມີ, ອາເມລິກາຊົ່ວກໍມີ, ອາເມລິກາດີກໍມີ, ລາວຊົ່ວກໍມີ, ລາວດີກໍມີ. ລາວດີນະ ຫາຂ້າແຕ່ໝູ່, ຫາທຳລາຍແຕ່ໝູ່. ມັນກໍສ້າງຂຶ້ນມາເພື່ອຫຼອກ ແລະ ເພື່ອຕົບຕາໃຫ້ເຈົ້າຕາຍໃຈວ່າ ເພາະວ່າພວກເຮົາເວົ້າກັນວ່າພວກເຮົາຊິໄປລົບເດ້ຊະ, ຊິໄປລວມອິນຕາຖ້ຳເປັນທະຫານເດ້ຊະ, ຊິໄປຍຶດປະເທດລາວເດ້ຊະ, ມັນຢ້ານເດ້ຊະ. ມັນກໍມາ ໂອ້ຍ ບໍ່ມີສົງຄາມ, ເພິ່ນດີແລ້ວ, ເພິ່ນຈະເລີນແລ້ວ, ເພິ່ນພັດທະນາແລ້ວ ຊະຕົວະ. ລັດຖະບານພັດທະນາແລ້ວ. ເຈົ້າບໍ່ເຫັນບໍ່ ພວກຢູທູບມັນເວົ້າຢູ່ອາເມລິການີ້ນະ? ເອີຍ ເພິ່ນດີແລ້ວໃດ໋, ບັກທີ່ເວົ້າອີປາກແຫວກຈໍໆແຈດໆຢູ່ໃນອັນເທັກຊັສນັ້ນ ກັບເອົາທຸງກາເດືອນແປະໃສ່ຫຼັງໂຕະພຸ້ນນະ ບັດໝູ່ເວົ້າຫຼາຍມັນກໍເອົາອອກ ອີນັ້ນນະ ອີປາກແຫວນະ ຜົວເມຍນະ. ເຫັນບໍ່? ແມ່ນສາຍຄອມມິວນິດເບິດພວກນີ້ນະ. ໝາພານເຂົາເບິດລະພວກນີ້ນະ. ມັນກໍໂຄສະນາຕໍ່ຕ້ານອີຕາທຳຫັ້ນແຫຼະ. ອີຕາທຳລາວຕຽມການ. ອາເມລິກາເຂົາຕໍ່ສູ້ຢູ່ຕະຫຼອດ ເຂົາຈັ່ງມີ ເຂົາຈັ່ງລອດມາໄດ້ເດ້. ຄັນເຂົາບໍ່ຕໍ່ສູ້ ເຂົາບໍ່ລອດດອກ. ເພາະວ່າຈີນ, ຣັດເຊຍ ຕຽມການຊິໂຄ່ນລົ້ມອາເມລິກາພາຍໃນປະເທດ, ສົ່ງອົບພະຍົບເຂົ້າມາ, ສົ່ງໂຕສືບແນມເຂົ້າມາ. ບໍ່ຕ້ອງເວົ້າຊື່ມັນຂຶ້ນມາດອກ ບັກຕຸລໍ ຮາກຊິອອກ. ດັ່ງນັ້ນລະພີ່ນ້ອງ ເຫັນແລ້ວບໍ່ຄວາມຈິງ? ອາເມລິກາເຂົາຕຽມປ້ອມ ປົກປ້ອງປະເທດເຂົາພຸ້ນ. ເຂົາຕຽມສົງຄາມຢູ່ອາຊີ, ເຂົາຕຽມສົງຄາມຢູ່ອີຣານ, ເຂົາຕຽມສົງຄາມຢູ່ອາເມລິກາໃຕ້, ເຂົາຕຽມສົງຄາມຢູ່ທຸກບ່ອນທຸກທີ່ ເພື່ອຄວາມຢູ່ລອດເຂົາ. ໝາຍວ່າສົງຄາມຂອງເຂົາ ເຂົາບໍ່ໄດ້ໄປລົບຂ້າເຈົ້າ, ເຂົາເອົາຮົ້ວເຂົ້າໄປໄວ້, ເຮັດຮົ້ວໄວ້ໄກໆພຸ້ນ ປ້ອງກັນ. ເຈົ້າວ່າທຳບ້າອຳນາດວ່າຊັ້ນ, ໃຫ້ເຈົ້າຄິດຄັກໆເບິ່ງ. ຄັນເຈົ້າວ່າທຳບ້າອຳນາດ, ເຈົ້າໄປເບິ່ງປະເທດໄທເຈົ້າເບິ່ງ, ເຈົ້າໄປເບິ່ງຄັກໆນະ. ທຳເຂົາປົກປ້ອງປະເທດເຂົາ. ຄົນໄທບໍ່ດີໃຈ ໄມ່ກ່ຽວ, ໄມ່ກ່ຽວກັນເລີຍ. ຄຸນຊອບທຳຫຼືໄມ່ຊອບທຳ ໄມ່ກ່ຽວກັນເລີຍ. ເຂົາປົກປ້ອງປະເທດເຂົາ. ຖ້າຄົນອົບພະຍົບໄປເຮັດໃຫ້ປະເທດໄທແບບຄົນອົບພະຍົບມາເຮັດໃຫ້ອາເມລິກາ, ພວກເຈົ້າຊິຍອມບໍ່ຄົນໄທ? ຮະ? ເຈົ້າໄປຈັບອົບພະຍົບພະມ້າ, ເຈົ້າໄປຈັບອົບພະຍົບຂະເໝນ, ເຈົ້າໄປຈັບອົບພະຍົບລາວກັບຄືນຫັ້ນນະ, ສົ່ງກັບຄືນນະ. ລັດຖະບານອະພິສິດສົ່ງອົບພະຍົບລາວ 8,000 ຄົນ 9,000 ຄົນກັບປະເທດ, ຮ້ອງໄຫ້ກັນເປັນແຖວ. ມັນໄມ່ໃຊ່ຜະເດັດການເຫຼີ? ເຂົາໜີຕາຍນະ. ເດ້ ທີ່ຈັບອົບພະຍົບຈາກຫ້ວຍນ້ຳຂາວໄປນະ, ລັດຖະບານອະພິສິດຈັບຂຶ້ນລົດ ທັງຜົວ ທັງເມຍ ທັງລູກ ທັງເຕົ້າ ລາກຂຶ້ນ, ມຶງໄປກໍໄປ ມຶງໄປ ເຕະຂຶ້ນ ໄລ່ເມືອຢູ່ພຸ້ນ, ໄປຢູ່ພູຢູ່ດອຍພຸ້ນ, ຢູ່ເທິງພູພຸ້ນ, ບໍ່ມີຮອດນ້ຳໃຊ້. ເຂົາສົນໃຈບໍ່? ເຂົາເປັນຫ່ວງບໍ່? ທັງໆທີ່ອົບພະຍົບເຫຼົ່ານັ້ນ ເຂົາບໍ່ໄດ້ຈະຢູ່ຫັ້ນໃດ໋, ເຂົາຊິໄປຕ່າງປະເທດໃດ໋. ມີຄົນຊິລັກໄປແລ້ວກໍມີ, ແຕ່ເຂົາບໍ່ໃຫ້ໄປ, ເຂົາໃຫ້ກັບລາວ. ເບິ່ງເທົ່ານັ້ນແຫຼະ ພວກເຈົ້າຊິເບິ່ງບໍ່ອອກວ່າ. ແລ້ວບາດນີ້ພວກທີ່ເຂົ້າມາຢູ່ອາເມລິການີ້ ເຮັດຫຍັງກັບອາເມລິກາ? ພວກໂຊມາເລຍເຮັດຫຍັງ? ລັກເງິນອາເມລິກາ, ຕົ້ມເງິນອາເມລິກາ, ໄດ້ມີອຳນາດເປັນເຈົ້າເມືອງເຈົ້າແຂວງ, ສ້າງແກ້ງຂຶ້ນມາ ປະກອບອາວຸດຕໍ່ຕ້ານລັດຖະບານ, ຍຸຍົງປຸກປັ່ນໃຫ້ເກີດຄວາມແຕກແຍກໃນອາເມລິກາ. ເຈົ້າວ່າທຳເປັນບ້າ? ຖ້າເຈົ້າເປັນທຳ ເຈົ້າຊິເຮັດຈັ່ງໃດລະ? ຕ້ອງຖາມວະສັນໜ່ອຍ, ຖ້າວະສັນເປັນປະທານາທິບໍດີຈະທຳຍັງໄງ? ຖ້າມີຄົນຕ່າງຊາດເພິ່ງມາໃໝ່ໆ ແລ້ວມາກໍ່ຄວາມວຸ່ນວາຍ, ຄ້າຢາເສບຕິດ, ປຸກປັ່ນປຸກລະດົມໃຫ້ແຕກແຍກໃນອາເມລິກາ, ຄຸນວະສັນຈະທຳຍັງໄງ? ຂອບຄຸນປະຢູນຄັບ. ບໍ່ຕ້ອງອອກໄປໄກດອກ, ຕໍ່ໜ້າຄັນໄດເຮົາກໍເຫັນແຫຼະ, ເປີດມືນຕາຂຶ້ນມາຢູ່ໜ້າບ້ານເຮົາກໍເຫັນແຫຼະ ວ່າມັນຄືອະໄລນະ. ຄັນຊິໄປເວົ້າໃຫ້ອາເມລິກາຕ້ອງຕີນະ, ຄັນເຈົ້າຊິຕີອາເມລິກາ ເອົາຄ້ອນຟາດໜ້າແຂ້ງຕົວເອງກ່ອນເດີ ວ່າຊັ້ນເດີ. ໄດ້ໄໝ? ລຸງຂໍຖາມໄດ້ໄໝ? ເອົາຄ້ອນຟາດໜ້າແຂ້ງຕົວເອງກ່ອນ ວ່າຖ້າຄຸນເປັນປະທານາທິບໍດີອາເມລິກາ ຄຸນຈະທຳຢ່າງໄລ? ມັນມີຄົນຕ່າງຊາດ, ມັນມີຄົນຜິດກົດໝາຍ, ມັນມີຄົນຄ້າຢາເສບຕິດ, ມັນມີຄົນກໍ່ຄວາມວຸ່ນວາຍ, ມັນມີຄົນປັ່ນປ່ວນ, ມັນມີຄົນປຸກລະດົມ ເອົາຜົນປະໂຫຍດທາງການເມືອງ ເອົາອົບພະຍົບເປັນຖານສຽງ. ຖ້າໃນເມືອງໄທມີພັກການເມືອງໜຶ່ງເອົາພະມ້າ ເອົາຂະເໝນ ເອົາລາວເປັນຖານສຽງ ແລະ ຄຸນຈະຮັບໄດ້ໄໝ? ໃຊ້ກົດໝາຍຈັດການເລີຍລູກ. ອ້າວ ກໍເໝືອນນາງທຳນັ້ນແຫຼະ ລາວກໍບອກວ່າໃຕ້ຕຳຫຼວດຂຶ້ນມາກວດກາ ຜູ້ໃດມີບັດ ຜູ້ໃດບໍ່ມີບັດ. ແລ້ວທຳໄມຈຶ່ງບອກວ່າທຳເປັນຜະເດັດການ? ນີ້ ແລະ ຄຸນໄດ້ໄປເຮັດທຳກັບຕຳຫຼວດ ທຳກັບເຈົ້າໜ້າທີ່ ແລ້ວມັນເກີດອຸບັດຕິເຫດດ້ານການຍິງກັນຕາຍ. ທຳໄມ່ໄດ້ສັ່ງວ່າໃຫ້ຍິງນະ ເຂົາໄມ່ໄດ້ບອກວ່າໃຫ້ຍິງນະ. ທຳສັ່ງວ່າໄປແກ້ໄຂບັນຫາເລື່ອງອົບພະຍົບ. ແລະ ເຈົ້າຂັດຂວາງ ເຈົ້າຖືປືນ ເຈົ້າຖືອາວຸດຂັດຂວາງ ຫົວໜ້າເຈົ້າຖືກຈັບ ຫົວໜ້າໃນລັດນັ້ນຖືກຈັບໄດ້ສອງຄົນນະ. ພວກນີ້ຈັ່ງປຸກລະດົມໃຫ້ຄົນໃນມິນນິໂຊຕາລຸກຕ້ານລັດຖະບານ. ເຈົ້າລະໄປເບິ່ງແຕ່ບັ້ນປາຍມັນ. ເອົາ ກໍສົມມຸດຊະ ຂ້ອຍບໍ່ໄດ້ໄປສົມມຸດໄກ ເວົ້າໃຫ້ຄົນໄທເຂົ້າໃຈ. ສົມມຸດໃນກຸງເທບ ມີຄົນລາວໄປຈັດສັນຂຶ້ນມາ ດ້ວຍການໜູນຫຼັງຈາກລັດຖະບານລາວ ໃຫ້ລຸກຂຶ້ນມາປະທ້ວງລັດຖະບານໄທ ວ່າເຮັດຮຸນແຮງກັບຄົນລາວຈັ່ງຊັ້ນຈັ່ງຊີ້ ລັດຖະບານໄທຈະທຳຍັງໄງ? ຈະປົກປ້ອງຄົນໄທ ຫຼື ຈະປົກປ້ອງຄົນລາວ? ຄົນລາວທີ່ເປັນຄອມມິວນິດນະ ມາປຸກປັ່ນໃນກຸງເທບນັ້ນນະ ຄຸນຈະປົກປ້ອງຄົນໄທ ຫຼື ຈະປົກປ້ອງຄົນລາວ? ແລ້ວຄົນຈີນໃນໄທ ກັບຄົນຈີນມາຈາກເມືອງຈີນ, ຈີນມາຈາກເມືອງຈີນເປັນສີເທົາ, ຄົນຈີນໃນເມືອງໄທກໍຮ່ວມງານກັບສີເທົາ, ແລ້ວລັດຖະບານໄທຈະປົກປ້ອງໃຜ? ສົມຄິດ ລຸງໄມ່ບອກວ່າທ່ານນະ ບັກໂຮຈິມິນກັບບັກສຸພັນນະວົງ ເປັນໝາພານກໍ່ການຮ້າຍເດ້. ລຸງຈະໄມ່ບອກວ່າເປັນໝາກຕົວໜຶ່ງນະ. ອາດຈະເປັນໝາກຂອງປະເທດໄທກໍໄດ້ ເພາະໃນຕອນນັ້ນໄທຄຽດຝຣັ່ງເສດ ອາດຈະເປັນໝາກສຳລັບຄົນໄທກໍໄດ້ ແຕ່ມັນໄມ່ໃຊ່ໝາກສຳລັບພວກຜົມນະ. ພວກຜົມເປັນຄົນຕາຍ ເປັນຄົນໄດ້ຮັບອັບປະໂຫຍດ ຈະເປັນໝາກຂອງໄທກໍໄດ້ໃນຕອນນັ້ນ. ຄຸນຈະໃຊ້ໝາເຫຼົ່ານີ້ໄລ່ກັດປະຊາຊົນລາວ ແຕ່ຄຸນຫົວເຣາະ ຄຸນອາດຈະຊອບໃຈຊຶ້ງໃຈກໍໄດ້. ເຫັນຄົນລາວແຕກບ້ານແຕກເມືອງ ຄຸນອາດຈະຊອບໃຈກໍໄດ້ນະ. ຄຸນຊອບໃຈນະ. ດັ່ງໃນປັດຈຸບັນນີ້ເຫັນພວກມາເຟຍ ເຫັນພວກຢາເສບຕິດວຸ່ນວາຍໃນອາເມລິການີ້ ຄຸນຊອບໃຈມາກ ແມ່ນໄໝ? ໃຊ່ໄໝ? ນີ້ຕ້ອງຄິດຈັ່ງຊີ້ໄດ໋ພີ່ນ້ອງ. ຫຼັງຈາກຝຣັ່ງເສດແພ້ສົງຄາມອາເມລິກາ ເຂົາເຂົ້າມາໄທກໍປ່ຽນຂ້າງເພື່ອຄວາມຢູ່ລອດ. ໂອເຄ ໄມ່ໄດ້ວ່າອະໄລ ແຕ່ເຮົາຮູ້ວ່າຄຸນສ້າງອະໄລຂຶ້ນມາ. ຄຸນສ້າງສຸພັນນະວົງ ຄຸນສ້າງໂຮຈິມິນຂຶ້ນມາ ແລ້ວໃຫ້ເຂັ່ນຂ້າຄົນລາວປັດຈຸບັນນີ້. ຄຸນໄມ່ໄດ້ເສຍໃຈດອກນະ. ແນ່ນອນ ຄຸນໄມ່ເສຍໃຈ ຄຸນໄມ່ໄດ້ເສຍໃຈເລີຍ. ແຕ່ຄົນລາວນີ້ທີ່ເສຍໃຈ ນ້ຳຕາໄຫຼ ນ້ຳຕາໄຫຼນອງໜ້າ. ນີ້ຄົນໄທທັງໝົດປະເທດຕ້ອງຮູ້ນະ ຕ້ອງຮູ້ຄວາມຈິງນະ. ດັ່ງນັ້ນ ອາເມລິກາປັດຈຸບັນນີ້ ເຂົາໄດ້ໄປທຳອະໄລໃຫ້ປະເທດໄທ? ເຂົາໄດ້ໄປທຳອະໄລໃຫ້? ພໍແລ້ວ ເຫັນພໍ່ໄອຫຼາຍ ເພິ່ນກໍກວນເອົານັ້ນມາໃຫ້ ເອົານີ້ມາໃຫ້ ແລ້ວມັນກວນສະມາທິເວົ້າເນາະ. ຂອບໃຈມາມັງ. ດັ່ງນັ້ນພີ່ນ້ອງ ເລື່ອງເຫຼົ່ານີ້ນະພີ່ນ້ອງ ມັນເປັນການແຊກແຊງ ແຊກແຊງເພື່ອໃຫ້ປະເທດໜຶ່ງຕົກອັບອ່ອນແອ ທັງຕົງ ແລະ ທັງອ້ອມ ພີ່ນ້ອງ. ຜົນກະທົບຄືໃຜ? ຈະສ້າງສຸພັນນະວົງຂຶ້ນມາ, ສ້າງເພັດຊະລາດຂຶ້ນມາ, ສ້າງໂຮຈິມິນຂຶ້ນມາ, ແລະ ຕອນນີ້ຄຸນໄມ່ໄດ້ເສຍໃຈເຫຼີ? ໄວຣັສທີ່